ຂេດຈຳປາສັກ, ពីរ ខេត្តសុខេប, បី ខេត្តស្រែគរ, បួន ខេត្តក្រមួន, ប្រាំ ខេត្តសារ៉ាវ៉ាន់, ប្រាំមួយ ខេត្តអាចម៍ក្រកូប. ກຳພູຊາລາຍງານກ່ຽວກັບດິນແດນທີ່ຂະເໝນນັ້ນສູນເສຍໃຫ້ກັບລາວ. ນີ້ຄືຄອມເມັນທີ່ຄົນລາວເຂົ້າໄປສະແດງຄວາມຄິດເຫັນໃນຄລິບຄລິບໜຶ່ງເນາະ ທີ່ຄົນກຳພູຊາເຜີຍແຜ່ຄລິບອອກມາວ່າ ປະເທດລາວໃນປັດຈຸບັນ ແຕ່ກ່ອນເຄີຍເປັນຂອງຂະເໝນມາກ່ອນເນາະ ຢູ່ຫົກແຂວງພາກໃຕ້ ແລ້ວກໍລວມທັງນະຄອນຫຼວງວຽງຈັນ ແລ້ວກໍຫຼວງພະບາງດ້ວຍ ທຸກຄົນ. ຄືຄລິບນີ້ອະ ຄົນລາວເຂົ້າໄປສະແດງຄວາມຄິດເຫັນເຍອະມາກທຸກຄົນ ຄືຄົນລາວໄມ່ພໍໃຈເຍອະມາກເນາະ ຄືເຂົາບອກວ່າ ຢູ່ໆກໍຕົກເປັນຂອງຂະເໝນ ຢູ່ໆກູເປັນຄົນຂະເໝນເລີຍເນ່ຍ ຄືເຂົາໄມ່ພໍໃຈນະທຸກຄົນ ຄືເຂົາໄມ່ພໍໃຈເນາະ. ຄົນລາວເນີ້ຍເລີ່ມຕາສະຫວ່າງຂຶ້ນມາແລ້ວ ເລີ່ມຕາສະຫວ່າງຂຶ້ນມາທັນທີແລ້ວ. ແຕ່ກ່ອນຄືຂະເໝນນີ້ຊອບເຄມຂອງປະເທດໄທໃຊ່ໄໝ? ຊອບເຄມຂອງປະເທດໄທ ຄົນລາວກໍຍັງເສີຍໆຢູ່ນະເນາະ ແຕ່ຮູ້ວ່າຂະເໝນຊອບເຄມ ແຕ່ຍັງຮູ້ໄມ່ເຖິງ 100% ຄືຕອນນີ້ຄົນລາວຮູ້ແລ້ວ ຮູ້ 100% ແລ້ວວ່າຂະເໝນມັນຊອບເຄມ. ວຽງຈັນມັນຈະເປັນຂອງຂະເໝນໄດ້ຍັງໄງທຸກຄົນ? ວຽງຈັນຢູ່ເໜືອນະ ວຽງຈັນນະຄອນຫຼວງຂອງປະເທດລາວນີ້. ຫຼວງພະບາງມັນຈະເປັນຂອງຂະເໝນໄດ້ຍັງໄງອະ? ແລ້ວເປັນຂອງປະເທດລາວອະ ແຕ່ກ່ອນຂອງປະເທດລາວມັນຢູ່ໄຫນ? ມັນຢູ່ໄຫນ? ເອົ້າ ຄືແອບອ້າງໄປທົ່ວທຸກຄົນ. ຍົ້ວຄົນອື່ນໂມໂຫຕະຫຼອດ ທຳໃຫ້ຄົນອື່ນໄມ່ພໍໃຈຕະຫຼອດ. ຫຼວງພະບາງ ທຸກຄົນ ຖ້າປາກເຊນີ້ ບ່າວຕົ້ນເຂົ້າໃຈນະ ເພາະວ່າມີພົມແດນຕິດກັບຂະເໝນນະ ບ່າວຕົ້ນເຂົ້າໃຈນະ ບ່າວຕົ້ນກໍຍັງຈະສົງໄສ ໜ້າຈະເປັນຂອງຂະເໝນ ຫຼືເປັນຂອງລາວນະ ອັນນີ້ຄືມີຂໍ້ສົງໄສນະ. ແຕ່ວ່າຫຼວງພະບາງນີ້ ພາກເໜືອຂອງ ສປປ ລາວນະຄັບ ພາກເໜືອຂອງ ສປປ ລາວ. ມັນຈະເປັນຂອງຂະເໝນໄດ້ຍັງໄງເນາະ? ຖ້າຫຼວງພະບາງເປັນຂອງປະເທດໄທ ອັນນີ້ບ່າວຕົ້ນຈະໄມ່ຖຽງເນາະ ບ່າວຕົ້ນຈະໄມ່ຖຽງ ເພາະວ່າມັນຢູ່ຕິດຊາຍແດນໄທເນາະ. ອັນນີ້ບ່າວຕົ້ນຈະໄມ່ຖຽງເນາະ ເພາະວ່າບ່າວຕົ້ນກໍໄມ່ໄດ້ສຶກສາປະຫວັດສາດ ບ່າວຕົ້ນຈະໄມ່ຖຽງເລີຍ. ແຕ່ວ່າຫຼວງພະບາງເປັນຂອງຂະເໝນນີ້ ບ່າວຕົ້ນຈະຖຽງຕາຍເລີຍອະ ຖຽງຕາຍເລີຍອະ. ໄມ່ຮູ້ວ່າປະຫວັດສາດມັນເປັນຍັງໄງ ບ່າວຕົ້ນໄມ່ຮູ້ ແຕ່ບ່າວຕົ້ນຖຽງເນາະ ຖຽງແນ່ນອນ ເພາະວ່າຫຼວງພະບາງກັບຂະເໝນເນີ້ຍ ມັນຄົນລະໂຊນກັນເນາະ ຜິວພັນມັນຄົນລະສີກັນເນາະ ຄົນຂະເໝນກັບຄົນຫຼວງພະບາງເນີ້ຍ ມັນຄົນລະສີກັນ. ອັນນີ້ຄືບ່າວຕົ້ນໄມ່ໄດ້ບູລີສີ ບ່າວຕົ້ນໄມ່ໄດ້ບູລີນະທຸກຄົນເນາະ ຄືແບບວ່າ ຄືເຮົາພູດຄວາມຈິງອະ. ຖ້າຄົນຫຼວງພະບາງເປັນຄົນຫວຽດນາມ ເປັນຄົນຈີນ ອັນນີ້ບ່າວຕົ້ນກໍຈະໄມ່ຖຽງເນາະ ແຕ່ອັນນີ້ຫຼວງພະບາງເປັນຂອງຂະເໝນນີ້ ບ່າວຕົ້ນຢາກຖຽງ. ຄືແຕ່ກ່ອນອະ ມັນໄມ່ໄດ້ເປັນປະເທດທຸກຄົນ ມັນໄມ່ໄດ້ເປັນປະເທດ ຄືປະເທດລາວກັບປະເທດໄທນີ້ ມັນກ່ຽວດອງໜອງຫຍຸ້ງກັນຢູ່ເນາະ ກ່ຽວດອງໜອງຫຍຸ້ງກັນຢູ່. ອານາຈັກຫຼວງພະບາງ ອານາຈັກວຽງຈັນ ອານາຈັກຈຳປາສັກ ອານາຈັກລ້ານນາ ອານາຈັກລ້ານຊ້າງ ນີ້ ຄືແຕ່ກ່ອນມັນເປັນອານາຈັກເນາະທຸກຄົນ ອານາຈັກຫຼວງພະບາງ ອານາຈັກລ້ານຊ້າງກໍຄືວຽງຈັນ ລ້ານນາກໍຄືຊຽງໃໝ່ເນາະ. ແຕ່ກ່ອນມັນຄືໄມ່ໄດ້ເປັນປະເທດນະ ຕາມທີ່ບ່າວຕົ້ນສຶກສານະທຸກຄົນ ຕາມທີ່ບ່າວຕົ້ນສຶກສາ ແຕ່ກ່ອນມັນກໍໄມ່ໄດ້ເປັນປະເທດເນາະ ຄືອານາຈັກລ້ານນາກໍຄືຊຽງໃໝ່ປັດຈຸບັນນີ້ ຄົນລ້ານນາ ຄົນລ້ານຊ້າງກໍຄືວຽງຈັນເນາະ ລ້ານຊ້າງຄືວຽງຈັນ. ຢູ່ໆຂະເໝນອອກມາວ່າ ບັນດາແປດແຂວງຂອງ ສປປ ລາວເນີ້ຍ ເປັນຂອງຂະເໝນເນາະ. ບ່າວຕົ້ນຢາກຖາມຄົນທີ່ມີແຟນ ຫຼືວ່າໄປທຳງານທີ່ຂະເໝນນະ ພວກຄຸນຮູ້ສຶກຍັງໄງ? ພວກຄຸນຮູ້ສຶກຍັງໄງ ໃນເມື່ອຂະເໝນອອກມາແບບນີ້ແລ້ວ? ຫຼືວ່າພວກຄຸນ ໄມ່ມີປະຕິກິລິຍາຕອບໂຕ້ ຫຼືວ່າພວກຄຸນໄມ່ຮູ້ສຶກອະໄລ ເພາະວ່າພວກຄຸນຮັກຂະເໝນໄປແລ້ວ. ແຕ່ວ່າຄົນລາວທີ່ຢູ່ໃນປະເທດໄທ ຄົນລາວຢູ່ໃນປະເທດລາວ ເຂົາໄມ່ພໍໃຈເລື່ອງນີ້ ເຂົາໄມ່ພໍໃຈມາກທຸກຄົນ. ຄືເຂົາໄມ່ພໍໃຈມາກ. ດູຈາກຄອມເມັນເນາະ ດູຈາກຄອມເມັນ ມີແຕ່ຄົນລາວຄອມເມັນທັງນັ້ນເລີຍ. ມັນບອກວ່າວັດພູຈຳປາສັກເປັນຂອງມັນ. ເອົ້າ ວັດພູຈຳປາສັກຖ້າເປັນຂອງຂະເໝນ ທຳໄມຕັ້ງຢູ່ແຜນທີ່ຂອງປະເທດລາວ? ແລ້ວໃຄເປັນຄົນສ້າງ? ຄົນຂະເໝນຊື່ອະໄລ? ນະ ກໍເໝືອນປາສາດຕາເມືອງຊົມ ປາສາດຕາຄວາຍນີ້ແຫຼະ ບອກວ່າຂອງຂະເໝນ ມັນມີຢູ່ທີ່ກຳແພງວັດ ແລ້ວໃຄເປັນຄົນສ້າງ? ທຳໄມຕັ້ງຢູ່ພື້ນແຜ່ນດິນໄທອະ? ຄືແຕ່ໂບລານນະການໄມ່ຮູ້ເນາະ ເອົາປັດຈຸບັນນີ້ ເອົາປັດຈຸບັນນີ້ຕາມແຜນທີ່ ປະເທດລາວກໍເໝືອນກັນ ເອົາປັດຈຸບັນນີ້ຕາມແຜນທີ່. ຄຸນເອົາຫຼັກຖານມາວ່າ ສປປ ລາວເນີ້ຍ ພາກໃຕ້ຂອງ ສປປ ລາວ ເປັນຂອງຂະເໝນ. ຄືແອບອ້າງໄປທົ່ວທຸກຄົນເນາະ ແອບອ້າງໄປທົ່ວ. ແມ້ແຕ່ແຄນລາວເນີ້ຍ ແຄນລາວເນີ້ຍ ຂະເໝນມັນເປົ່າໄມ່ເປັນນະ ມັນເປົ່າໄມ່ເປັນ ມັນໄປສະແດງທີ່ປະເທດເກົາຫຼີໃຕ້ ມັນເອົາມືທຳແບບນີ້ເນາະ ທຳແບບນີ້ ແລ້ວກໍເປີດບລູທູດສຽງແຄນ. ຖ້າຄົນລາວເຂົາເປົ່າ ມັນມີຄີຂອງມັນນະ ແຄນທຸກຄົນ ມັນມີຄີຂອງມັນ. ແຕ່ຂະເໝນທຳແບບນີ້ ມືໄມ່ໄດ້ຂະຫຍັບເລີຍ ເປີດບລູທູດ ເປີດບລູທູດໄປສະແດງທີ່ເກົາຫຼີ. ມຶງບ້າໄປຫຼືເປົ່າເນີ້ຍ? ໂອ້ໂຫ ຄືປະເທດໄຫນທີ່ມີພົມແດນຕິດກັບຂະເໝນເນີ້ຍ ມັນຢາກໄດ້ທຸກປະເທດ ມັນຢາກເອົາທຸກປະເທດ ມັນຢາກເຄມທຸກປະເທດ. ຢູ່ດີໄມ່ວ່າດີ ສ້າງບັນຫາໃຫ້ເພື່ອນບ້ານເນີ້ຍເໝັນຂີ້ໜ້າມັນ ສ້າງບັນຫາໄມ່ໃຫ້ມີໃຄຢາກຈະຄົບກັບມັນແລ້ວ ຄືຂະເໝນນະ. ທຳໄມໄມ່ມີຂອງຕົນເອງ ແລ້ວມາເອົາຂອງຄົນອື່ນ ແອບອ້າງຂອງຄົນອື່ນ? ນີ້ແຫຼະຄືພຶດຕິກຳຂອງຂະເໝນທຸກຄົນ ພຶດຕິກຳຂອງຂະເໝນ. ຄືຕອນນີ້ຄົນລາວໄມ່ພໍໃຈເປັນຢ່າງມາກນະ ໂດຍສະເພາະຄົນລຸ້ນໃໝ່ນີ້ ຄົນທີ່ຫຼິ້ນໂຊຊຽວນີ້ ເຂົາເຫັນ ເຂົາໄມ່ພໍໃຈນະທຸກຄົນ ຄືເຂົາໄມ່ພໍໃຈມາກ. ຄົນທີ່ຊອບຂະເໝນກໍມີແຕ່ຄົນທີ່ໄປທຳງານສະແກມເມີທີ່ຂະເໝນ ໄປຂາຍໝໍ້ທີ່ຂະເໝນເນາະ ມີນະທຸກຄົນ ໄປຂາຍໝໍ້ ຜະລິດຕະພັນລາວຂາຍໝໍ້ທີ່ຂະເໝນ ກໍເຂົ້າຂ້າງຂະເໝນ. ທັງໆທີ່ມັນຈະຍຶດແຜ່ນດິນລາວແລ້ວ ມັນແອບອ້າງແລ້ວ ພວກຄຸນຍັງໄມ່ເຂົ້າໃຈ ພວກຄຸນຍັງໄມ່ອອກມາປົກປ້ອງ. ນີ້ຄືພຶດຕິກຳຂອງຂະເໝນເນາະ ຢາກໄດ້ຂອງຄົນອື່ນວ່າເປັນຂອງຕົນເອງ. ຢູ່ໃນໂລກໃບນີ້ເປັນຂອງຂະເໝນໝົດ ຕົ້ນຕຳລັບຄືຂະເໝນໝົດ. ມັນພູດແບບນັ້ນຄັບທຸກຄົນ. ໂອເຄຄັບຜົມ ສະຫວັດດີຄັບ.